ܪܫ ܫܢܬܐ ܕܐܫܘܪܝܐ ܝܠܗ، ܪܫ ܫܢܬܐ ܗܘܝܐ ܒܪܝܟܬܐ، ܘܫܝܐ ܝܠܗ ܚܕ ܓܘܫܡܐ، ܝܢ ܚܕ group ܕܢܫ̈ܐ ܛܒ̈ܐ ܕܝܠܗ ܦܝܫܐ ܐܕܝܘܡ ܝܘܡܐ ܓܘ ܢܗܠܐ، ܩܕ ܚܡܚ ܠܗ ܟܠܢ ܡܚܕܕܐ، ܠܐ ܡܪܦܚ ܠܗ ܘܒܙܝܚܚ ܡܚܕܕܐ. ܦܠܛܚ ܟܠܢ ܐܬܘܪ̈ܝܐ، ܡܢ ܚܘܬܢܐ ܕܢܘܟܪ̈ܝܐ. ܡܫܘܝܐ ܝܠܗ ܡܢ ܕܩܢܐ ܕܢܝܣܢ، ܐܝܟ ܕܥܒܕܝ ܗܘܘ ܐܒܗ̈ܬܢ ܒܪܫܐ ܕܫܢܬܐ ܐܫܘܪܝܬܐ، ܕܝܠܗ ܐܕܝܘܡ ܝܘܡܐ، ܩܕ ܡܚܚ ܠܗ ܒܬܪܥܐ، ܩܕ ܦܝܫܚ ܡܒܘܪܟܐ ܡܢ ܕܐܝܐ ܚܕܬܐ ܕܢܝܣܢ ܕܝܠܗ ܫܝܐ. ܒܫܝܢܐ ܫܠܚܘ. ܪܫܬܟܘ ܒܪܝܟܬܐ. ܘܗܘܠܐ ܚܬܝ ܐܝܠܝܢ ܥܒܕܐ ܕܩܢܐ ܕܢܝܣܢ. ܕܩܢܐ ܕܢܝܣܢ ܡܬܚ ܠܬܪܥܢܐ ܐܝܟ ܕܥܒܕܝ ܗܘܘ ܐܒܗ̈ܬܢ ܓܘ ܒܒܠ ܘܢܝܢܘܐ ܠܐܪܥܐ ܕܐܫܘܪ ܒܐܠܦ̈ܐ ܕܫܢ̈ܐ. ܕܩܢܐ ܕܢܝܣܢ ܐܝܟ ܕܥܒܕܝ ܗܘܘ ܐܒܗ̈ܬܢ ܒܐܠܦ̈ܐ ܕܫܢ̈ܐ، ܡܬܡܘܡܐ ܝܘܚ ܘܡܟܡܘܠܐ ܝܘܚ ܠܡܙܠܬܐ ܕܚܐܪܘܬܐ ܕܚܕܬܐ ܕܫܢܬܐ ܐܫܘܪܝܬܐ، ܐܝ ܕܝܠܗ ܫܢܬܐ ܕܫܘܪܝܐ، ܫܢܬܐ ܕܒܪܝܬܐ ܟܠܗ، ܩܕ ܡܚܙܚ ܝܘܚ ܚܕ ܡܢ ܟܝܢܝܘܬܐ ܘܚܕ ܡܢ ܕܐܢܝ ܥܕܢܬ̈ܐ ܕܒܗܪܝܐ ܕܪܒܝܥܐ، ܕܝܠܗ ܡܠܐ ܓܘܢ̈ܐ ܘܘܪܕܐ ܒܩܚܐ ܒܓܪܐ ܠܗ. ܕܐܝܐ ܐܢܫܐ ܡܨܐ ܪܓܫ ܒܚܐܪܘܬܐ، ܬܘܡܡ ܠܗ ܦܘܠܚܢܐ ܕܐܒܗ̈ܬܐ. ܗܐ ܚܬܝ ܕܘܪܣ، ܡܘܕܝ ܥܒܕܐ؟ ܬܠܝܢ ܕܩܢܐ ܕܢܝܣܢ، ܐܕܝܘܡ 1 ܒܢܝܣܢ ܝܠܗ. ܗܕܟ ܚܫܚܐ، ܗܕܟ ܚܕܝ ܐܢܫ̈ܐ ܕܝܕܢ ܕܩܡ ܬܦܚ ܢܝܪܬܘ ܕܚ ܠܐ ܡܢܫܚ ܐܢܐ ܡܢܕܝܢ̈ܐ. ܚܝܐ ܓܢܟܝ، ܟܡܐ ܕܗܘܝ ܐܢܫ̈ܐ ܐܚܘܬܟܝ ܒܚܝܐ، ܐܘܡܬܢ ܬܗܘܝܐ ܒܚܝܐ. إن شاء الله ܒܚܝܠܐ ܕܐܠܗܐ. ܗܐ. ܘܗܘܠܐ ܗܐ، ܐܢܐ ܝܠܗ ܓܒܪܝܬܐ، ܐܢܫ̈ܐ ܕܐܘܡܬܐ ܐܫܘܪܝܬܐ، ܚܝܐ ܓܢܘܟܘܢ ܒܫܝܢܐ ܝܬܘܢ ܐܬܝܐ. ܘܕܐܝܐ ܕܥܒܕܚ ܠܗ ܚܕ ܡܢܕܝ ܓܢܢ ܘܕܐܡܪܚ ܡܕܒܫ.